ນຳກັນເດີ. ອັນນີ້ຄືມີຄົນຢືມໄມໄປ ຢືມໄມໄປແລ້ວໄປຕັດຕໍ່ສາຍມັນ ໂດຍທີ່ບໍ່ໄດ້ຮັບອະນຸຍາດ ເຫັນບໍ່? ຢືມໄປແລ້ວກໍໄປຕັດນີ້ ໄປຕັດຕໍ່ນີ້. ປົກກະຕິສາຍໄມນີ້ຊິເປັນສີດຳນີ້ ເຂົາເຈົ້າໄປໃຊ້ແລ້ວມັນບໍ່ເຖິງ ບໍ່ເຖິງແລ້ວໄປຕັດໃສ່ສາຍຂາວນີ້ ມັນເລີຍບໍ່ແໜ້ນ ມັນນີ້ອຶດໆອັດໆ ນີ້ຕັດກະຕິດກະຕອນ. ສົມຄວນໃຫ້ຢືມຢູ່ບໍ່ນີ້? ຢືມແລ້ວກໍໄປຕັດຕໍ່ ໂດຍທີ່ບໍ່ໄດ້ຮັບອະນຸຍາດ. ຄັນເວົ້ານີ້ຜິດເດ້ນີ້ ຜິດເຂົາອີກນີ້ ແຕ່ແທ້ເຮົາເວົ້າຢາກໃຫ້ດີນີ້. ໃຜເຄີຍເຈີແດ່ກັບຄົນແບບນີ້ ເວລາຢືມຂອງເຮົາໄປແຫຼະ ໄປຕັດຕໍ່ ໄປຂຽນມັນຫຼວມ. ຜູ້ໃດເຄີຍກໍຕອບມາແດ່ເດີ ສົມຄວນຢູ່ບໍ່? ໄປແລ້ວກໍໄປຕັດຕໍ່ ມັນໃຊ້ບໍ່ເຖິງກໍໄປຊື້ເອົາໂຕໃໝ່ ແລ້ວຊິໄປຕັດເຮັດຫຍັງ? ບໍ່ໄດ້ອະນຸຍາດໃຫ້ຕັດ. ບໍ່ໄດ້ເສຍດາຍດອກ ມັນລ່ວງເກີນກັນໂພດ. ຢ່າງຂີ້ຮ້າຍກໍຂໍອະນຸຍາດກັນແດ່ ຜູ້ເປັນເຈົ້າຂອງ. ໄປຕັດ ໄປເຮັດເບິ່ງຂອງເຂົານີ້ ໂອ້ຍ ເປັນຟືນເປັນໄຟເລີຍ ເກີດເລື່ອງໃຫຍ່ເລີຍ ໄປເຮັດຂອງເຂົານີ້ ໂອ້ຍ. ອັນນີ້ເຮັດຂອງເຮົານີ້ບໍ່ເປັນຫຍັງ. ທາງບ້ານສູ່ເຈົ້າມີຢູ່ບໍ່ຄົນແບບນີ້ເນາະ?